ལ་དྭགས་སི་གནས་ཚུལ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཚེ་རིང་དབྱངས་ཅན་སྔོན་ལ་ངེ་ཞ་རང་ངེས་གནས་ཚུལ་ཁག་ཆེ་ཀུན་ས་ན་ཟད། ལ་དྭགས་གཞུང་མངའ་སྡེའི་ཅིཕ་སེཀ་ཊ་རི་ཨ་ཤིཤ་ཀུན་དྲེ་དེ་རིང་གསར་སྤེལ་ཚོགས་པ་ཞིག་ག་གསུང་བཤད་སལ་ལེན་ཅིག། ལ་དྭགས་སི་རྫོང་སོ་མ་ཚང་མའི་ནང་ང་རང་སྐྱོང་ཚོགས་པ་རེ་རེ་བཙུགས་ཅེས་ཐག་བཅད་དེ་ཨིན་ཁན་ནི་སྐོར་ལ་བཤད་ད་མཛད་དེ་ནོག། ཉེ་ཐུབ་མའུནྜ་ཨེ་ཝ་རེསྚ་ཀ་འཛེགས་ཁན་ནི་ཨའི་ཊི་བི་པི་ཁྱོག་ཐོང་ན་ཆུང་ཀུན་ལ་དྭགས་གཞུང་མངའ་སྡེའི་སྲིད་སྐྱོང་གཞོན་པ་བི་ཀེ་སག་སེ་ན་དང་ཐུག་ག་མཛད་དེ་ནོག། ཡང་ལ་དྭགས་སི་ནང་ང་ར་བཟི་ཅེས་སི་རྫས་ཀུན་ཟུམ་ཅེས་སི་ནང་ང་ཨེན་ཊི་ནར་ཀོ་ཊིག་ཊཱསྐ་ཕོར་སི་ཆད་མེད་ལ་ར་བཟི་ཅེས་སི་རྫས་ཀུན་ཟུམ་མིན་ཞིག་དང་ཡོད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ་གཟིགས་ས་མཛད། ལ་དྭགས་གཞུང་མངའ་སྡེའི་ཅིཕ་སེཀ་ཊ་རི་ཨ་ཤིཤ་ཀུན་དྲེ་དེ་རིང་གསར་སྤེལ་ཚོགས་པ་ཞིག་ག་གསུང་བཤད་སལ་ལ་མཛད་དེ་ཅིག། ལ་དྭགས་སི་རྫོང་སོ་མ་ཚང་མའི་ནང་ང་རང་སྐྱོང་ཚོགས་པ་རེ་རེ་བཙུགས་ཅེས་ཐག་བཅད་དེ་ཨིན་ཁན་ནི་སྐོར་ལ་བཤད་ད་མཛད། एलएचडीसी एक्ट के अंदर जो छोटी मोटी तरमीम की आवश्यकता है, और जाहिर सी बात है, ये प्रक्रिया पूरी करने के लिए बहुत से कदम उठाने पड़ेंगे, डिलिमिटेशन होगी कॉन्स्टिट्यूएंसीज की, ये सब होगा। तो लेकिन ये आज क्लियर मैं आपसे कर दे रहा हूं कि सरकार का फैसला क्लियर है कि सातों जिलों की एक एलएचडीसी बनेगी और उस एलएचडीसी की वही पावर होगी जो कि एलएचडीसी एक्ट के अंदर लिखी है। इसमें क्लियर कर देना होगा कि जो UT level body जिसकी हम कल्पना कर रहे हैं, जिसके ऊपर चर्चा चल रही है, उसके अधिकार और उसकी पावर्स डिफाइन करने के लिए जाहिर सी बात है कॉन्स्टिट्यूशनल अमेंडमेंट है और जो नेगोशिएशन का प्रोसेस चल रहा है, उसके बाद ही उसकी रूपरेखा बनेगी। और हो सकता है उसके बाद कुछ पावर्स की रीबैलेंसिंग भी हो कि एलएचडीसी की पावर क्या है और UT level body की पावर क्या है। लेकिन बुनियादी तौर पे जो डेमोक्रेटिक डिसेंट्रलाइजेशन जिसको हम कहते हैं, उसके लिए ये आज एक बड़ा फैसला मैं आपके साथ साझा कर रहा हूं। དྲུང་ཡིག་ཆེན་མོས་ལ་དྭགས་སི་ནང་ང་ལས་སྣེ་སྐབས་མང་པོ་བིངས་ཏེ་ཡོད་ཁན་དང་ད་རུང་མང་པོ་ཕིང་ངིན་ཡོད་ཁན་ནི་སྐོར་ལ་བཤད་ད་མཛད་དེ་ཅིག་ཨི་ཟུག་མོལ་ལ་མཛད། हम non gazetted post की बात करें तो कुल मिलाकर अभी तक 4011 पोस्टें भरी गई हैं। ग्रुप बी और ग्रुप सी के मिला के जब से यूटी बनी है तब से 4011 पोस्टें भरी हैं और 473 और पोस्टें ऐसी हैं जिनके नतीजे डिक्लेयर हो गए और अभी डॉक्यूमेंट वेरिफिकेशन चल रही है। यानी कि कुल मिला के 4484 पोस्टें ऐसी हैं जिनमें भर्तियां मुकम्मल हो गई हैं। सबसे पहली बात तो ये। इसके अलावा नॉन गैजेटेड वाले कैटेगरी में 648 पोस्टें और हैं जिसकी अभी एडवर्टिजमेंट निकली है और लोग अपने आवेदन भर रहे हैं और उसकी प्रक्रिया भी अगले कुछ 2-3 महीनों में खत्म हो जाएगी। ཨའི་ཊི་བི་པི་བུ་མོ་བཞི་དང་བུ་ཚ་གཅིག་ཅན་ནི་སྡེ་ཞིག་མེལ་ཟེ་ཚེས་21གི་ཞག་ག་འཛམ་གླིང་ངི་རི་མཐོ་ཤོས་མའུནྜ་ཨེ་ཝ་རེསྚ་ཀ་འཛེགས་ཏེ་ཨིན་པིན། ཡང་ཁོང་གུན་ལ་དྭགས་གཞུང་མངའ་སྡེའི་སྲིད་སྐྱོང་གཞོན་པ་བི་ཀེ་སག་སེ་ན་དང་ཐུག་ག་མཛད་དེ་ཨིན་ནོག། ཡང་སྲིད་སྐྱོང་གཞོན་པས་ཁོང་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཨེན་ཊི་ནར་ཀོ་ཊིག་ཊཱསྐ་ཕོར་སི་ཡུ་ཊི་ལ་དྭགས་ཀྱི་དང་ཊྲག་ཡུ་ནི་ཡན་ནི་མདུན་ལ་ཨོལ་ཊོ་ K10HP29A8299ནི་ནང་ནེ་ཧི་རོ་ཨིན་ཙོགས་སི་ར་བཟི་ཅེས་སི་རྫས་ཧི་མ་ཅལ་པ་ཞིག་གི་ལག་ནེ་ཟུམས་ཏེ་ཨེན་ཌི་པི་ཨེས་སི་ཁྲིམས་སི་ནང་ལོགས་ཀ་ཨེཕ་ཨའི་ཨར་བཙུགས་ཀ་མཛད་དེ་ནོག། ཡང་ཉེས་འགལ་ཕོག་ཁན་ནི་མི་བོ་ཟུམ་མ་མཛད་དེ་ནོག། ལུག་རྒྱུད་སྤེལ་ལས་ཁུངས་སི་ངེས་སྟོན་པ་ཌོག་ཊར་ཨིབ་ཏི་ཀར་ཧུ་སེན་ནིས་སི་ཊོག་ཨ་སིས་ཊེནྜ་ཊེ་ནིང་ཨིན་སི་ཊི་ཊུཊ་ལེ་ཀ་འི་ལས་ཁུངས་སི་ལེ་དང་ཀར་གིལ་ལི་དཔོན་པོ་གུན་དང་མཉམ་པོ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་བུད་ཚར་ཁན་ནི་ཟླ་བ་གསུམ་མི་ནང་ང་འགྲུལ་ཁན་ནི་འཆར་གཞི་སོ་སོའི་བསྐྱར་ཞིབ་མཛད་དེ་ནོག། འི་ཏུས་ཨེས་ཌི་པི་ཌིས་ཊྲིག་ཀེ་པེགས་དང་གཙོ་གཞུང་ངི་སྦྱིན་བདག་མཛད་ཁན་ནི་འཆར་གཞི་སྣ་ཚོགས་སི་སྐོར་ལ་ལྟ་རྟོག་ཚད་ལེན་ན་མཛད་དེ་ནོག། ཡང་གཞུང་ངི་ཕཱམ་གུན་ནི་ནང་ང་རྩྭ་ཐོན་སྐྱེད་མང་ང་ཅོ་ཅེས་སི་ཐོག་ག་ཤུགས་རྒྱབ་པ་མཛད་དེ་ནོག། ཀོལ་ཀ་ཏའི་ཊེ་ཝལ་ཨེན་ཌ་ཊུ་རི་ཛམ་མི་ནང་ང་ཇུ་ལའི་ཟི་ཚེས་10་ནེ་12་ཚུགས་པ་སྐོར་ཡང་ལས་ཁུངས་ལ་དྭགས་ནང་ཁག་ལེན་ན་མཛད་དེ་ནོག། འི་ཏུས་ཧོ་ཊེལ་གེསྚ་ཧའུས་རི་ཟོརཊས་ཧོམ་སྟེས་དང་ཊེ་ཝལ་ཨེ་ཇེན་སིས་གུན་ནེ་འགྲེམས་སྟོན་རིགས་འང་གྲ་སྒྲིག་ཅོ་མཛད་དེ་ཨིན་པིན། འི་ཞག་གསུམ་མི་སྒྲིག་རིམ་མི་སྐབས་ལ་དྭགས་ལ་Most Promising New Destination ནི་གསོལ་རས་ཐོབ་སྟེ་ནོག། ཡང་སྐོར་ཡང་ལས་ཁུངས་སི་ངེས་སྟོན་པ་གཞོན་པ་མོ་ཧམ་མད་ཏཱག་གིས་འི་གཟེངས་རྟགས་པོ་ལེན་ན་མཛད་དེ་ནོག། ལ་དྭགས་ནང་པའི་ཚོགས་འདུ་གཤམ་ཡན་ལག་གི་ཁྲི་པ་ཚེ་རིང་ནོར་བུ་དང་གཤམ་མི་འགོ་པ་ཚོགས་པའི་ཁྲི་པ་ཚེ་དབང་སྟོབས་ལྡན་གུན་ནི་དབུ་བཞུགས་སི་ནང་ང་ཐུགས་བདེ་གཞིས་སྡེ་དཔོན་ཟུར་པ་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་ནང་བློན་ཨ་མིད་ཤའི་མཚན་ནི་ཀ་ཞུ་ཤོག་ཅིག་ཕུལ་ལ་མཛད་དེ་ནོག། ཀ་བོའི་ནང་ང་གཤམ་མ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ཚོགས་པ་ཞིག་སོ་སོ་སྩལ་ཅེས་སི་ཞུ་བ་ཕུལ་ཏེ་ཡོད་དེ་ནོག། ཨིན་ན་ཙོགས་ལ་ལ་དྭགས་ནང་པའི་ཚོགས་འདུ་ནུབ་ར་ཡན་ལག་གི་ཁྲི་པ་ཨེལ་པི་རྣམ་རྒྱལ་ནུབ་རའི་འགོ་པ་གུན་ནི་ཚོགས་པའི་ཁྲི་པ་ཚེ་དབང་ཡེ་ཤེས་དང་ཐུགས་བདེ་གཞིས་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་ནུབ་རའི་ནང་ང་རང་སྐྱོང་ཚོགས་པ་སྩལ་ཅེས་སི་ཕི་ཡ་ཞུ་བ་ཕུལ་ལ་མཛད་དེ་ནོག། འི་བོ་སང་སྔོན་ལ་ཟངས་ལ་དང་ཊི་ཨེས་ཇི་བི་ལོག་གི་ཐུགས་བདེ་གཞིས་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་ཡུལ་ལྗོངས་སི་དཀའ་ལས་དོན་ས་སྣ་ཚོགས་ཤིག་གི་སྐོར་ལ་ཞུ་བ་ཕུལ་ལ་མཛད་དེ་ནོག། མདང་གླེ་ལྕང་རི་རྒྱ་མཚོའི་ནང་ང་གླེ་ཕུ་དོ་ཨ་མ་ཚོགས་པའི་ལོ་འཁོར་རི་ཚོགས་པའི་ནང་ང་བི་ཇེ་པི་འགོ་སྐྱོང་དང་སྡེ་དཔོན་ཟུར་པ་བཀྲ་ཤིས་རྒྱལ་མཚན་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ཨིན་པིན། འི་ཏུས་གཞན་སྐུ་མགྲོན་པ་གུན་ནི་ཁྲོད་བི་ཇེ་པི་འགྲེང་ཚབ་པ་ངག་དབང་བསམ་གཏན་ལྡན། གླེ་རྫོང་ངི་ཁྲི་པ་བསོད་ནམས་རིག་འཛིན་ཆུ་བི་བི་ཇེ་པི་སི་ཊེཊ་པྲེ་སི་ཌེནཊ་པྲོ་ཊོ་ཀོལ་ལི་ཁག་ཁུར་པ་རིག་འཛིན་དམ་ཆོས། ལ་དྭགས་འགོ་པ་ཚོགས་པའི་ཁྲི་པ་ངག་དབང་ཚེ་རིང་དང་གཞན་འགོ་པ་དང་བི་ཇེ་པི་ལས་བྱེད་པ་མང་པོ་ཞིག་བཞུགས་ཏེ་ཡོད་པིན། ཡང་ཨ་མ་ཚོགས་པའི་འི་ཏུས་སྡེ་དཔོན་ཟུར་པ་བཀྲ་ཤིས་རྒྱལ་མཚན་སྡེ་དཔོན་ལ་བཞུགས་ཏེ་ཡོད་པའི་སྐབས་ཁོང་ང་རོགས་མཛད་ཅེས་པ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ཁ་ལ་ཙེ་རྫོང་དཔོན་ཀུན་མཛེས་ཨང་མའི་ལབ་སྟོན་ནང་བཞིན་ནགས་ཚོགས་ལས་ཁུངས་ཁ་ལ་ཙེ་ཕྱོགས་ནེ་འུ་ལེ་གྲོག་པོ་ས་སྤོལ་དང་ཧེ་མིས་ཤུག་པ་ཅན་གུན་ནི་ནང་ང་ལན་གཅིག་མ་གཏོགས་བཀོལ་མི་ཉན་ཅེས་སི་ཤུགས་ཆེ་ལས་ཀ་དགག་བྱ་བཏང་སྟེ་ཡོད་ཁན་བོ་ལག་ལེན་ནི་ནང་ང་ཁྱོང་ངིན་ཡོད་མི་ཡོད་དི་སྐོར་ལ་ལྟ་རྟོག་ཚད་ལེན་ན་མཛད་དེ་ཨིན་ནོག། ཡང་འི་ཤུག་འབྲས་གུན་མི་བཀོལ་ཅེས་པའི་ཐོག་ག་ཧ་གོ་སྤེལ་ལ་མཛད་དེ་ཨིན་ནོག། དགོན་མང་གལ་པུར་དང་ཏམ་བི་སི་སྤྱི་འཐུས་སའིད་ཨ་ལི་ཨལ་མུ་སཱ་ཝིས་དགོན་མང་གལ་པུར་རི་ནའིབ་ཏེ་སིལ་ལི་ཚད་རྟགས་ཏེ་ཏེ་སིལ་ཅོ་ཅེས་པ་སྲིད་སྐྱོང་གཞོན་པ་ཝི་ཀེ་སག་སེ་ན་དང་གཞན་དཔོན་པོ་གུན་དང་བི་ཇེ་པི་དབུ་སྐྱོང་གུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ཟངས་དཀར་དཀར་ཤ་སྟོད་དི་སྤྱི་འཐུས་བསྟན་འཛིན་འཇིགས་མེད་དིས་ལ་དྭགས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཝི་ཀེ་སག་སེ་ན་ཟངས་དཀར་རི་སྟོད་དང་རང་དུམ་མི་ཕི་ཡ་ཏེ་སིལ་སོ་མ་གསུམ་སལ་ཅེས་སི་ཞུ་བ་ཕུལ་ལ་མཛད་དེ་ནོག། སྟོབ་ཌའི་རི་ཡ་ཀེམ་པེན་ནི་ལས་འགུལ་ཇུ་ལའི་ཟི་ཚེས་10་ནེ་ཨོ་གསྟ་ཟི་ཚེས་21་ཚུགས་པ་འགྲོ་ལེན་ཡོད་དེ་ནོག། འི་ལས་འགུལ་ལི་ཁག་ཅིག་གི་ཚུལ་ལ་མེ་ཌི་ཀལ་ཨོ་ཕི་སར་རི་ཚུལ་ལ་ཌོག་ཊར་འཇིགས་མེད་དབང་ཕྱུག་གི་དབུ་སྐྱོང་ངི་ནང་ང་ཁམས་བདེ་ལས་བྱེད་པ་གུན་ནི་སྡེ་ཞིག་གིས་མན་ཇུ་ཤྲི་ལམ་སྟོན་དཔེ་གསར་སློབ་གྲྭ་སག་ཏི་པི་ཨེམ་ཤྲི་སློབ་གྲྭ་ཁང་སག་ཏི་དང་ཉེ་འཁོར་རི་ICDS་སི་གཙོ་གནས་གུན་ནི་ཀ་ཌའི་རི་ཡ་ཡང་ན་བཤལ་ནད་འགོག་ཐབས་སི་ཐོག་ག་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གྲ་སྒྲིག་ཅོ་མཛད་དེ་ནོག། ཀ་བོའི་ནང་ང་སློབ་ཕྲུག་དགེ་རྒན་ཨང་གན་ཝ་རི་ལས་བྱེད་པ་ཨ་ཤ་དང་གཞན་སློབ་གྲྭ་ཁང་ང་ཕྱག་ལས་མཛད་ཁན་གུན་ནི་ཁག་ལེན་ན་མཛད་དེ་ནོག། ཀར་གིལ་བི་ཇེ་དི་བས་27པ་དུན་སུས་ཏེ་དམག་མི་ཕྱོགས་ནེ་པར་ཀ་གཅིག་གི་ཁམས་བདེ་གཙོ་གནས་སི་ཀ་པ་ནི་ཁར་པར་ཀ་གཅིག་ཏང་གོལ་ཨ་ཅམ་བུ་ཁ་ཡུལ་ཁ་ཡས་དང་ཆོས་འཁོར་སྒམ་ཡུལ་གུན་ནི་མི་མང་གུན་ནི་ཕི་ཡ་ཁམས་བདེ་ཀེམཔ་ཞིག་གི་གྲ་སྒྲིག་ཅོ་མཛད་དེ་ཨིན་ནོག། ཀ་བོའི་ནང་ང་མི་མང་325་ངི་ཕན་ཐོགས་གུན་ལེན་ན་མཛད་དེ་ནོག། ལྷན་རྒྱས་ཨིན་ན་དང་མཉམ་པོ་དེ་རིང་ངི་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།